ຄູວາ ລາວເປັນຫຍັງ ຄວາມຄິດລາວເປັນຈັ່ງຊັ້ນ? ຄັນລາວໄປຫຼິ້ນໄພ້ເສຍເງິນແດ່ ມາແຮງຕ້ອງໃຈກໍບໍ່ໄດ້ພີ່ນ້ອງ. ໂອ້ຍ ຂ້ອຍເບິດຊັບເບິດສິນ ເບິດມູນເບິດມັງ ຂາຍມາຢູ່ນຳລາວນີ້ກໍສ່ຳຈ້າງຢູ່ນຳລາວເດີພີ່ນ້ອງເດີ. ເວົ້າມາຄືຈັ່ງໃດ? ເຮີ້ຍ ໂອ້ຍ ສົມພໍຖືກກິນ ຈະມາແລ້ວບໍ່? ມາຕິ ຖືກກິນວ່າຊັ້ນ ຖືກກິນ ຂ້ອຍກໍມາລະເນາະ ຈົ່ມຫຍັງພຸ້ມໆຢູ່ຫັ້ນນະ. ໂອ້ຍ ບໍ່ແມ່ນເວົ້າພື້ນຂ້ອຍຕິພໍ່ໃຫຍ່? ບໍ່ໄດ້ເວົ້າພື້ນແລ້ວ ເວົ້າຢູ່ເທິງເຈເຮດນີ້ແຫຼະ. ໂອ້ຍ ຊັ້ນແຫຼະ ບໍ່ໄດ້ມີໝ່ອງສຸດ. ຄັນເວົ້າແລ້ວກໍວ່າລູກນັ້ນເປັນຈັ່ງຊີ້ ລູກນີ້ເປັນຈັ່ງຊັ້ນ ລູກຊິໃຫ້ມັນສະໝ່ຳສະເໝີ ຊິໃຫ້ມັນທຸກມັນມີ ໃຫ້ມັນຄືກັນ ມັນກໍບໍ່ຄືເດ້ເນາະ. ນີ້ລະ ເຈົ້າຍັງບໍ່ແລ້ວຢູ່ເນາະ. ໂອ້ຍ ຕັ້ງແຕ່ເຫັນໜ້າຂ້ອຍນີ້ເວົ້າຕັ້ງແຕ່ເລື່ອງລູກ ລະມັນບໍ່ແມ່ນຄວາມຂ້ອຍບໍ່ ເຈົ້າວ່າຫາ? ແມ່ນຢູ່ ມັນຫາບໍ່ກ້ຳບໍ່ເກິ່ງ. ໂອ້ຍ ຂ້ອຍກໍເລີຍວ່າບໍ່ແມ່ນ. ອີ່ຫຼີນັ້ນມັນຊົ່ວ ຄັນມັນເຊື່ອຂ້ອຍເອົາຜົວລ່ຳໆລວຍໆຄືເອື້ອຍມັນ ມັນກໍສະໜຸກສຸກສຳບາຍລະບາດ. ບັດອີ່ກຳໄລຫັ້ນເດ້. ເອົ້າ ຈັ່ງກະເບິ່ງຕິລະ ອີ່ກຳໄລນະ ມັນສົ່ງເງິນໃຫ້ໃຊ້ເດືອນໜຶ່ງ 5-6 ລ້ານ ບໍ່ໃຫ້ຂ້ອຍຍ້ອງຈັ່ງໃດ? ອັນນັ້ນມັນມີ. ນີ້ລະ ຢາກໃຫ້ມັນຄືເອື້ອຍ. ບັດແຕ່ຄາວຂ້ອຍມີເດ້ ຂ້ອຍຂາຍນາ ຂາຍສວນ ຂາຍຮອດເຮືອນກໍ່ຂ້ອຍມາໃຫ້ເຈົ້າ ເຈົ້າຍ້ອງ. ບັດດຽວນີ້ຂ້ອຍເບິດແລ້ວ ເຈົ້າເຄີຍຍ້ອງຂ້ອຍບໍ່? ໂອ້ຍ ຂ້ອຍກໍຍ້ອງຢູ່ຫັ້ນລະ ເຈົ້າຢ່າຊິເວົ້າ. ເສຂ້ອຍຍ້ອງກໍລະ ເຈົ້າກໍມັກຍ້ອງປານນັ້ນພຸ້ນຊັ້ນບໍ? ໂອ້ຍ ບໍ່ມັກດອກ ຈັກຊິໃຫ້ມັກດ່າ ໃຜຊິມັກເນາະ. ສ້າງເປັນ ແມ່ ຄົນແຮ່ງມາເມື່ອຍໆ ອາລົມແຮ່ງເສຍ ແຮ່ງມາເວົ້າ ຢູ່ເຮືອນເນາະນີ້. ໂອ້ຍເນາະ ສອງເຖົ້ານີ້ບໍ່ອອກເມືອໄຮ່ເມືອນາຊັ້ນລະບໍ? ຄືສຽງຄຸ້ນໆນະຫົວ. ຍ່າງໄວໆ ເຮີ້ຍ ຍ່າງໄວໆ. ບໍ່ຄຸ້ນຈັ່ງໃດ ບໍ່ແມ່ນບໍ່ຈື່ສຽງລູກໂຕ. ໂອ້ຍ ສຽງລູກສາວຂ້ອຍ. ແມ່ນສຽງອີ່ນາງກຳໄລບໍ? ກະອີ່ກຳໄລກະແນວນີ້ ອີ່ແມ່ ກັບໄດ້ ນີ້ລະ. ໂອ້ຍ ນັ້ນ ໂອ້ຍ ລູກຫຼານ ແມ່ ໂອ້ຍ ລູກເຖົ້າເປັນຈັ່ງຊີ້. ນັ້ນ ເຫັນບໍ່ລະ? ມັນເປັນຈັ່ງຊີ້ລະ ລູກເຂີຍຄຳ ລູກເຂີຍຄູນ ມັນຈັກຄວາມ. ອ້າວ ກຳໄລນີ້ລະ ມາພີ້ລູກ ນີ້ ມາແລ້ວ. ໃນມື້ນະ ອີ່ແມ່ຈະວ່າແມ່ນຫຍັງອະ? ຂອງມັກອີ່ພໍ່ລ້ວນໆນະແມ່. ນະ ວ່າແລ້ວຕົວະ. ຢ່າຟ້າວເຢັນ ຢ່າຟ້າວເຢັນ. ຄັນເວົ້າເລື່ອງຂອງມັກພໍ່ມຶງມີແຕ່ນ້ຳໃສໃຈຈິງຫັ້ນລະ. ກະຊ່າງເນາະ ເຖົ້າແມ່ເອີຍ. ເຖົ້າແກ່ແລ້ວ ປາລາວໂລດ. ບໍ່ໄດ້ວ່າດອກລູກ ຄວາມສຸກໃຜຄວາມສຸກມັນ ແມ່ບໍ່ໄດ້ວ່າ ຫາລັກກິນໂລດ ວ່າແຕ່ບໍ່ໄດ້ຊື້. ຂ້ອຍອະນຸຍາດໄປເຢັນຢູ່ໂຮງມ່ວງພຸ້ນໄດ້ບໍ່ ສອງຄົນກັບລູກເຂີຍ? ນັ້ນໃດ ຊິໄປໂຮງມ່ວງ. ໂອ້ຍ ໂອ້ຍ ໄປຫຼິ້ນຢູ່ໂຮງມ່ວງພຸ້ນ. ຂ້ອຍຊິພາອີ່ພໍ່ໄປນັ່ງພັກຜ່ອນເຢັນກັນກ່ອນຈັກໜ້ອຍ ດົນໆຈັ່ງເຫັນກັບອີ່ພໍ່ເນາະພໍ່ເນາະ. ເອີຍ ກໍຈັ່ງຊັ້ນ ຂ້ອຍໄດ້ຍິນຂ່າວວ່າເຈົ້າບອກໃຫ້ອີ່ນີ້ກັບມາ ວ່າຊິປຶກສາຫາລືສັງ ເຈົ້າກໍເວົ້າກັນເດີ. ບາງທີ ຂ້ອຍຊິເວົ້າເອງຂ້ອຍດອກ ເຈົ້າບໍ່ຕ້ອງເວົ້າດອກ ເລື່ອງອີ່ຫຼອກອີ່ນີ້ນະ. ແຕ່ແມ່ນອອນຊອນຄັກເນາະ. ສອດບໍ່ໄດ້ນະ ເຮົາມັນບໍ່ແມ່ນຕ່ຳຫູ ໄປ ໄປຈຸແນ່ ແຕ່ແມ່ນສາດເນາະ. ເພາະຄືອັນອີ່ຫຍັງ ລູກເຂີຍກັບພໍ່ເຖົ້າ ຂໍບັກອະເດີເດ້. ຂໍໂທດ ຂໍບັກອະເດີເດ້ ພໍ່ໃຫຍ່ ຂໍບັກອະເດີກ່ອນ. ໄປກິນ ໄປກິນ ແຕ່ມື້ບໍ່ຕ້ອງເອົາໄປນຳດອກຫັ້ນ. ເພາະວ່າຊິເອົາຂາຍ ເອົາເງິນມາໃຫ້ເຈົ້າຫຼິ້ນໄພ້ຊັ້ນດອກ. ນັ້ນ ສະມາເວົ້າມ່ວນແທ້ເພິ່ນ ເພິ່ນຄົນວ່າຊັ້ນ ຊິສຽວໜ້ອຍໆໜຶ່ງ. ເບິ່ງແດ່ຕິນັ້ນ ລູກເຖົ້າກັບພໍ່ເຖົ້າ ລູກເຂີຍກັບພໍ່ເຖົ້າ. ໂອ້ຍ ແມ່ຂ້ອຍກໍເບິດຈັກປ໋ອງເດ້ເນາະ ຢ່າພັນກັນ. ແມ່ບໍ່ຢາກເວົ້າລູກ ແຕ່ວ່າຄຳພຸ້ນ. ແມ່ ວ່າ ໂອ້ຍ ມາມື້ນີ້ລູກກໍບໍ່ມີແນວຕ້ອນແນວຝາກເລີຍແມ່ ມີແຕ່ເງິນນີ້ 30 ລ້ານ ເອົາໃຫ້ອີ່ແມ່ ຢາກຊື້ອີ່ຫຍັງອີ່ແມ່ກໍໄປຊື້ເອົາຊະ. ຮະ? 30 ລ້ານ. 30 ລ້ານ ບໍ່ພໍບໍ່ແມ່? ແມ່ບໍ່ໄດ້ວ່າລູກ ແມ່ຕື່ນຊື່ໆ. ແມ່ບໍ່ຄືດຶງແຮງແທ້ບັດນີ້ ອີ່ແມ່. ອີ່ຫຼ້າ ວ່າຈັ່ງໃດແມ່? ກຳໄລເຈົ້າຫັ້ນບໍ່ຕ້ອງຖືມານຳໃຫ້ມັນໜັກກໍໄດ້ດອກ ເຈົ້າຝາກມາໃຫ້ແມ່ຄູ່ເດືອນຢູ່ ແມ່ກໍເກງໃຈເດ້ລູກ. ແມ່ເອີຍ ຄັນຊິວ່າ ແມ່ຂາດແຕ່ເງິນແຕ່ຄຳລູກ ມັນບໍ່ແມ່ນເດ້. ຄັນຊິບໍ່ຖືມາກະຢ້ານໄທບ້ານໄທເມືອງຊາ ໄປວຽງ 3-4 ປີ ບໍ່ມີເງິນ ບໍ່ມີຂອງມາຕ້ອນມາຝາກພໍ່ແມ່ ເພິ່ນກະຊິຊາໂດດຊັ້ນເດ້ແມ່. ນັ້ນລະ ແຕ່ວ່າ 30 ລ້ານນີ້ພໍບໍ່ລະແມ່? ແມ່ ກະພໍຫັ້ນລະ ຄັນມີອີກກະເອົາອີກຢູ່. ຄືວ່າອີນາງຊິມາ ຄືບໍ່ທັນເຫັນຢູ່ແມ່. ຊະມາອີ່ໂຕນແທ້ບາດນີ້ອີ່ແມ່. ອີ່ປອບຄັງອັນນີ້. ລູກຫຼານໄປໃສລະເອື້ອຍ ຄືບໍ່ມາຕ້ອນມາຝາກ? ຄືຈັ່ງຊີ້ດອກເອື້ອຍ ຫຼານເຈົ້ານັ້ນກໍໄປດິນບໍ່ທັນມາ ຄັນວ່າອ້າຍບຸນທັນນັ້ນເພິ່ນພາໄປເປັງນ້ຳໄຮ່ນ້ຳນາຢູ່ ບໍ່ໄດ້ມານຳບົວລີແໝ. ແມ່ເອີຍ ກະສ່ຳພໍ່ວ່າອີ່ຫຼ້າມັນນຸ່ງສິ້ນຂາດໜ້າຜາກຂາດດັງ ຜົວມັນພາເຮັດແຕ່ໄຮ່ແຕ່ນາຊັ້ນເດ້ແມ່. ໂອ້ຍ ສົມນ້ຳໜ້າມັນແດ່ ແມ່ ມັນບໍ່ຟັງຄວາມຜູ້ໃດ ແມ່ ໃຫ້ມັນທຸກຕາຍຢູ່ຫັ້ນໂລດ. ວ່າໃຈເອື້ອຍ ນາ ກະຢ່າງເອົາເຖາະເອື້ອຍເອີຍ ຄວາມສຸກລາວ ແມ່. ຕີປາກອີ່ນີ້ຊະບໍ່? ແມ່ ວ່າ ຄັນຊິວ່າແຫຼະ 30 ລ້ານ ມັນຊິພໍຢູ່ບໍ່ແມ່? ໂອ້ຍ ມັນກະຢາກໄດ້ອີກຢູ່ຫັ້ນລະ ຄັນວ່າມີອີກ ເຈົ້າມີອີກຊັ້ນບໍ່ລູກ? ເວົ້າເລື່ອງເງິນນີ້ ອີ່ແມ່ຢາກໄດ້ເທົ່າໃດບໍ່ໄດ້ອຶດເດ້ແມ່ ແຕ່ວ່າມານີ້ແມ່ ມານີ້. ໂອ້ຍ ເອົ້າ ອີ່ນີ້ມັນຊົງມີດາບຕ້ອງຄົມໄດ້ແທ້ ມັນຮູ້ວ່າແມ່ມັນມັກເງິນຕອນນັ້ນມັນເອງຢູ່ອະ. ໂອ້ຍ ໄປໂລດນະ ຂ້ອຍ ເວົ້າກັນກະໃຫ້ດີເດ້. ບໍ່ວ່າແຕ່ 30 ລ້ານ ຫຼືວ່າ 50 ລ້ານ 100 ລ້ານ ມື້ໜຶ່ງລູກກະໂອນມາໃຫ້ແມ່ແບບສະບາຍເດ້ແມ່. ຄືຊິເວົ້າເປັນຕາມ່ວນແທ້ລູກ. ແຕ່ວ່າອີ່ແມ່ເຮັດຈັ່ງໃດກະໄດ້ ຍົວະອີ່ນາງໄປເຮັດວຽກໃນເມືອງນຳຂ້ອຍເດ້ແມ່. ຍົວະອີ່ຫຼີ ແມ່. ແຕ່ຄັນເຈົ້າຍົວະບໍ່ໄດ້ ບໍ່ວ່າແຕ່ 10 ລ້ານ 5 ລ້ານ ຂ້ອຍກະບໍ່ໂອນໃຫ້ເຈົ້າແມ່. ວ້າຍ ຈະຊິວ່າຈັ່ງຊັ້ນໄດ້ໄດ ຫັ້ນນະ ມຶງກະໄດ້ ແມ່ ບີບບັງຄັບແນວກູຂາດບໍ່ໄດ້. ເອື້ອຍກຳໄລ ແມ່ນເອື້ອຍເວົ້າອີ່ຫຍັງກັບແມ່ ແມ່ໃຫ້ ຊິເວົ້າດອກ ກູຊິ ບົວລີໄດ້ຍິນນຳແດ່. ຄັນວ່າຈັ່ງຊັ້ນນະ ຂ້ອຍມາແຕ່ວຽກໃຫ້ຂ້ອຍລົງໄປອາບນ້ຳ ຫາກິນເຂົ້າກິນນ້ຳກ່ອນເດີແມ່ເດີ. ໄປໂລດອີ່ຫຼ້າ ໄປກິນພຸ້ນ ຫາກິນເຂົ້າກິນນ້ຳ ຕົ້ມໄກ່ແມ່ຕົ້ມໄວ້ພຸ້ນ ວ່າຊິກິນ ບໍ່ທັນ ຊິໄປນຳຂ້ອຍບໍ່ເອື້ອຍແຕ່ງ ຈັດການດອກ. ຄັນຊັ້ນຂ້ອຍໄປອາບນ້ຳກ່ອນເດີເອື້ອຍເດີ. ເອີ ໄປຫາອາບນ້ຳ ສູດສະບູດີໆເດີຫຼ້າເດີ. ລູກສາວຂອງ ແມ່ ກຳໄລນີ້ມັນຄືຄົນນາຍ. ກະແມ່ນຕົວະແມ່. ນີ້ ມຶງເຫັນບໍ່ເອື້ອຍຫັ້ນ? ກະເຫັນ. ເບິ່ງນີ້ ຄັນເຂົາຟັງຄວາມແມ່ຫາເອົາຜູ້ຮັ່ງຜູ້ມີ ມັນກະລ່ຳກະລວຍ ມັນກະສະໜຸກສຸກສະບາຍ ແຕ່ງໂຕງາມໆແນວນີ້ ບັດມຶງລະນີ້ ມຶງເບິ່ງ ມຶງເບິ່ງຫັ້ນ. ແມ່ ມັນກະແມ່ນຢູ່ດອກແມ່ ບຸນວາສະໜາຄົນເຮົາມັນບໍ່ຄືກັນແມ່. ເອື້ອຍໄດ້ປາຫາງຜົວງາມ ແຕ່ວ່າບົວລີນັ້ນ